ܝܥܢܝ ܐܚܢܝ ܕܝܘܚ ܦܝܫܐ ܠܐܟܐ، ܐܒܗ̈ܬܢ ܥܒܝܕܐ ܝܠܗ، ܘܐܚܢܝ ܕܒܝܩܐ ܝܘܚ ܠܡܢܝ ܘܗܠ ܐܕܝܐ ܝܘܚ ܕܒܝܩܐ ܠܐܢܫ̈ܐ، ܐܢܐ ܩܘܪܒܐ ܠܡܘܬܢ، ܐܢܐ ܠܐ ܚܫܒܢ. ܐܢ ܐܢܐ ܒܓܝ ܚܫܒܢ، ܐܢ ܐܢܐ ܡܝܬܠܝ، ܬܗܘܝ ܐܢܫ̈ܐ ܕܝܕܝ، ܝܥܢܝ ܙܡܪܝ ܪܘܝ، ܝܥܢܝ منقول ܝܠܗ ܪܘܝ، ܪܘܝ ܕܩܪܢܬܐ ܝܠܗ ܫܡܐ ܕܪܘܝ. ܚܝܫܐ ܝܠܗ ܫܡܐ ܕܪܘܝ ܓܘ ܕܘܢܝܐ ܟܠܗ ܚܝܫܐ ܝܠܗ. ܕܡܢܢ ܕܘܙܘܙ. ܘܒܕܝ ܗܪ ܝܘܚ ܙܡܪܐ ܘܩܪܝܐ ܘܟܠ ܡܢܕܝ ܒܘܬ ܥܒܕܚ. ܐܘܐ ܝܠܗ ܣܠܝܩܐ ܕܝܕܢ ܐܘܐ ܝܠܗ. ܚܕ ܒܢܕ ܐܚܪܢܐ ܙܡܪܐ. ܙܡܪܐ، ܚܕ ܒܢܕ ܙܡܪܐ. ܝܠܐ. ܙܡܪܢ، ܙܡܪܢ. ܝܠܕܝ ܚܝ. ܝܠܕܝ، ܗܐ؟ ܫܒܒ، ܙܡܪܚ، ܙܡܪܚ، ܐܢܐ ܙܡܪܚ، ܡܢܝ. ܐܦܢ ܕܡܝܪܬ ܠܐܠܝ ܐܫܝܬܐ ܬܢܘ ܐܬܝܬܢ ܟܦܘܫܐ. ܠܐ ܐܬܐ ܠܒܠܝ، ܝܥܢܝ، ܕܐܟܝ ܝܠܗ ܡܫܪܝܬܐ ܕܝܗ. ܐܝܓܗ ܕܐܢܐ ܒܠܟܐ ܬܐܬܝ ܒܐ. ܝܥܢܝ، ܡܕܟܪܢ ܐܚܘܬܢ ܒܠܟܐ، ܝܥܢܝ، ܡܝܩܪܢ ܛܘ، ܛܝܪܐ ܡܚܕܘܐ، ܐܬܘܪ ܡܚܕܘܐ، ܐܝܬ ܓܘ ܕܝܗ ܗܕܟܐ، ܝܥܢܝ، ܗܘ ܒܢܕ ܐܚܪܝܐ، ܗܘ ܓܪܓܐ ܐܚܪܝܐ ܡܢ ܕܝܗ ܗܕܟܐ. ܝܥܢܝ ܓܪܓܐ ܐܚܪܝܐ. ܗܪ ܗܘ ܐܡܝܪ ܠܗ. ܛܠܒܢ ܛܝܪܐ ܛܠܒܢ ܛܝܪܐ ܡܚܕܘܐ. ܐܢܐ ܝܘܬܐ ܦܪܩܘܐ، ܩܘܡܐ ܐܬܘܪ ܩܝܡܘܐ. ܓܠܢ ܬܚܪܢ. ܗܠܐ ܠܐ ܫܪ ܒܠܝ، ܝܐ ܬܡܢ ܒܙܘܕܐ، ܓܕܝ. ܗܠܐ ܟܠ ܝܙ. ܐܝ ܒܝܫ ܣܛܝܡܐ ܕܐܚܪܢ ܬܚܙܡܪ ܠܗ ܕܐܟ ܬܠܝܩܐ، ܬܠܝܩܐ ܟܠܗ ܒܢܕ. ܝܥܢܝ قديمي. ܡܝܕܢܐ ܦܪܘܦܠܐ ܕܝ. ܐܝ، ܡܝܪܐ، ܡܝܪܐ. ܠܐ، ܠܐ، ܐܝ ܚܬ. ܟܝܠܐ ܟܕܪܫܬ ܚܝ. ܝܢ ܒܒܘܝ ܚܐ. ܘܒܒܘܝ ܐܣܩܝ ܘܩܪܘܐ ܐܘܢܝ ܝܢ ܘܕܪܕܝ. ܘܕܪܕܝ ܘܙܝܬ ܠܗ ܐܗܘܠ ܟܘܢܝ ܘܕܪܕܝ ܘܙܝܬ ܠܗ ܘܟܘܢܝ. ܐܣܪܬܐ ܘܝܘܡܐ ܘܚܝܒܝ ܗܝ ܒܝܫܐ ܘܬܝܢ ܘܦܢܝܐ ܘܒܒܘܝ. ܘܦܢܝܐ ܪܦܐ ܠܗ ܦܫܝ ܗܝ ܒܝܫܐ ܘܬܝܢ ܘܠܫ ܩܠܒܐ ܘܒܒܘܝ. ܘܠܫ ܩܠܒܐ ܘܡܪܬܐ ܐܗܘܠ ܫܒܐ ܘܦܝܫܐ ܘܠܫ ܩܠܒܐ ܘܡܪܬܐ ܘܫܒܐ ܘܦܝܫܐ. ܝܥܢܝ ܐܝܟ ܕܡܘܕܐ ܠܘܟܘܢ ܘܐܝܟ ܕܡܬܘܢܐ ܠܘܟܘܢ ܕܟܠܢ أصلاً، ܝܥܢܝ، ܗܟܪܐ ܝܠܗ، ܓܘ ܛܝܪܐ، ܝܥܢܝ، ܬܡܐ ܝܠܗ، ܒܒܘ̈ܬܢ، ܣܒܘ̈ܬܢ، ܝܥܢܝ، ܩܝܡܐ ܝܠܗ ܬܡܐ، ܘܐܝܓܗ ܕܝܠܗ ܒܪܝܬܐ ܦܪܡܢ ܛܪܝܕܐ ܝܠܗ ܡܬܡܐ، ܡܐܟ ܕܐܡܪܝ ܪܝܩܐ ܝܠܗ ܕܘܢܝܐ ܐܬܝܐ. ܒܥܝܢ ܒܩܪܢ، ܐܚܬܘܢ، ܝܥܢܝ، ܐܕܝܘܡ ܝܘܡܐ، ܝܥܢܝ، ܐܚܬܘܢ ܒܪܝܬ ܠܐܟܐ ܝܬܘܢ، ܒܪܝܬ ܓܘ ܥܝܪܩ ܝܬܘܢ. ܠܐ ܝܬܘܢ ܙܝܠܐ ܡܛܝܐ ܠܐܢ ܕܘܟܢ̈ܐ، ܝܥܢܝ ܙܝܪܐ ܠܗ ܚܙܝܬܘܢ ܠܗ ܠܐ؟ ܬܡܐ ܠܐ ܚܙܝܚ، ܠܐ، ܠܐ ܚܝܫܐ، ܠܐ ܚܝܫܐ، ܠܐ. ܠܐ ܚܝܫܐ، ܠܐ ܐܡ ܓܢܝ ܠܐ ܚܝܫܐ، ܐܢܫ̈ܐ ܐܚܪ̈ܢܐ ܠܐ ܝܕܥܝܢ. ܐܝܢܐ ܐܚܟܝ ܐܝܬ ܚܝܫܐ ܒܟܬܬ̈ܐ ܘܐܢܫ̈ܐ. ܒܣ ܢܝܢܐ، ܢܝܢܐ ܒܠܐ ܡܣܘ ܐܦ ܐܬܐ احتمال. ܐܢܐ ܚܫܬܢ. ܚܫܬܢ. ܚܙܝܬܢ، ܚܙܝܬܢ ܠܝܙܢ ܘܚܙܝܬܢ ܡܢܝܢܫ ܘܚܙܝܬܢ ܐܫܝܬܐ ܘܡܬܘܬ̈ܐ ܕܚܕܪ̈ܘܢܐ ܟܠܗ. ܘܡܐܟ ܕܐܡܝܪܗ ܬܡܐ ܝܘܚ ܘܠܒܢ ܬܡܐ. ܝܥܢܝ ܐܝܓܗ ܐܗܐ ܠܡܬܢܘ ܝܠܗ ܐܢܬܘܢ ܡܪܐ ܒܟܝܐ ܝܠܗ ܐܬܝܐ. ܣܒܒ، ܝܥܢܝ ܐܘ ܕܚܙܐ ܠܗ ܐܢ ܕܘܟܢ̈ܐ، ܝܥܢܝ ܦܪܕܝܣܐ ܕܐܠܗܐ ܡܘܕܝ ܝܠܗ ܚܠܝܩܐ، ܘܠܐ ܬܡܐ. ܗܐ، ܗܐ. ܐܝܬ ܗܘܐ ܠܗ ܚܕ ܥܘܡܪܐ ܓܘ ܠܝܙܢ، ܟܣ ܓܫܪܐ ܕܓܝܡܢ̈ܐ، ܐܦ ܓܫܪܐ ܘܠܐ ܬܡܐ. ܘܓܪܫܬ ܠܗ video، ܓܪܫܬ ܠܗ ܫܟܠܐ ܘܠܐ ܡܢܝ، ܒܣ ܠܐ، ܝܥܢܝ ܕܝܠܢ ܡܘܬܬ ܠܗ ܡܢܝ ܠܐܟܐ. ܐܘ ܥܘܡܪܐ ܕܡܪܝ ܓܝܘܪܓܝܣ ܕܓܘ ܠܝܙܢ ܬܡܐ، ܝܥܢܝ ܘܠܐ ܬܠܝܚܐ، ܘܠܐ ܫܝܠܐ ܫܘܦܦܐ ܝܠܗ ܦܝܫܐ، ܝܥܢܝ ܡܢ ܕܝܗ ܓܘ ܕܐܢܐ. ܠܐ ܡܨܐ ܠܝ ܡܛܝܢ ܟܣܠܗ ܣܒܒ ܗܘܠܗ ܡܘܬܐ ܥܣܟܪ̈ܘܬܐ ܬܡܐ، ܩܘܪܒܐ ܕܝܝ ܠܐ ܩܒܠܝ، ܠܐ ܫܟܠܐ ܓܪܫܬ ܠܐ ܡܛܝܬ ܐܠܐ ܠܐ ܟܡܕܝ. ܒܬܪܐ ܕܚܡ ܓܘ ܐܬܢܒܠ ܓܢܝܒܬܢ ܓܢܝ ܓܪܫܬܢ ܫܟܠܐ. ܝܥܢܝ ܐܝܬ ܠܗ ܬܚܪܘܢܝܐ، ܐܝܬ ܠܗ ܓܢܝ. ܐܝܢܐ ܡܘܕ ܓܘܙܢ̈ܐ، ܡܘܕ ܙܪܘܥܬܐ، ܡܘܕ ܡܝܠܢܘܬܐ. ܘܟܠܗ ܐܢ ܐܢܫ̈ܐ ܕܝܠܗ ܬܡܐ ܕܝܗ ܚܝܝܐ، ܝܥܢܝ ܕܘܟܬܐ ܠܐ ܝܠܗ ܬܪܝܟܬܐ، ܝܥܢܝ ܐܢܫ̈ܐ ܐܝܬ ܢܘܟܪ̈ܝܐ، ܐܢ ܩܘܪ̈ܕܝܐ ܘܠܐ ܝܬܝܒܐ ܬܡܐ، ܟܠܗ تاريخ ܝܕܥܝ ܠܗ. ܟܠܗ ܡܘܕܐ ܘܐܡܪܝ ܐܝ ܕܘܟܬܐ ܠܐ ܝܠܗ ܕܝܢ. ܕܬܚܘܠܐ. ܫܘ ܠܐܟܐ، ܫܘ ܫܩܘܠܘ ܠܗ، ܕܝܗܒܚ ܠܗ ܠܐܟܘ. ܝܥܢܝ ܡܦܫܡܢܬܐ ܝܠܗ ܪܒܐ ܐܢܫܐ ܐܝܓܗ ܕܚܙܐ ܠܗ ܐܢ ܕܘܟܢ̈ܐ، ܐܢܐ، ܝܥܢܝ ܨܠܡܢܬܝ ܠܐ ܝܠܗ ܐܚܟܝ، ܝܥܢܝ ܐܝܓܗ ܕܐܙܠܢ ܗܕܟܐ ܕܘܟܬܐ، ܝܥܢܝ ܒܣ ܚܙܝܢ ܐܝܠܢܐ، ܚܙܝܢ ܒܝܬܐ، ܚܙܝܢ ܬܠܚܐ، ܚܙܝܢ ܡܢܕܝ، ܠܐ. ܡܨܠܡܢ ܓܢܝ ܓܘ ܕܗܘ ܙܒܢܐ ܕܗܘܐ ܐܢ ܐܢܫ̈ܐ ܚܝܢ̈ܐ ܬܡܐ. ܡܘܕܝ ܚܝܝ ܗܘܘ، ܕܐܟܝ ܟܫܚܝ ܗܘܘ ܠܐܟܐ، ܡܘܕ ܡܝ̈ܐ ܒܦܪܕܝܣܐ، ܡܘܕ ܡܝ̈ܐ ܨܦܝܐ ܘܙܠܠܐ ܘܩܪܝܪܐ. ܝܥܢܝ ܠܐ ܝܕܥܢ، ܝܥܢܝ ܡܘܕ ܐܡܪܢ ܠܐ ܡܛܝܠ، ܝܥܢܝ ܠܘ ܡܢܕܝ ܕܝܠܗ ܚܙܝܬ ܠܗ ܥܝܢܝ ܬܡܐ. ܗܐ، ܝܥܢܝ ܚܕ ܫܘܦܪܐ، ܚܕ ܕܘܟܬܐ ܐܨܝܐ ܝܠܗ، ܐܨܝܐ ܝܠܗ. ܝܥܢܝ ܕܐܝܐ ܚܕ ܟܦ ܐܬܢܒܝܠܐ ܘܐܘܪ̈ܚܬܐ ܘܠܐ ܥܒܝܕܐ ܠܗ، ܐܝܢܐ ܐܢܐ ܡܨܠܡܘܢܢ، ܝܥܢܝ ܒܗܘ ܙܒܢܐ ܐܢ ܐܢܫ̈ܐ ܐܝܓܗ ܕܚܝܝ ܗܘܘ ܓܘ ܕܐܢ ܛܘܪ̈ܢܐ، ܗܕܟ ܪܡܐ، ܗܕܟ ܩܪܝܪܐ، ܬܠܓܢ̈ܐ، ܘܚܙܝܢ ܗܘܐ ܠܗ ܡܪܙܐ ܕܙܘܐ، ܐܘܪܚܐ ܓܘܓܐ ܡܪܙܐ، ܡܪܙܐ ܕܙܘܐ. ܙܘܐ ܝܗܘܐ، ܡܐܟ ܕܐܡܪܬ، ܝܥܢܝ، ܐܘ ܐܘܪܚܐ ܕܡܙܠܐ ܐܘܪܚܗ، ܝܥܢܝ ܐܝܓܗ ܕܐܢܐ ܡܨܠܡܘܢܢ، ܐܢܐ ܒܐܙܠܐ ܬܡܐ، ܡܨܠܡܘܢܢ ܗܘ ܝܘܡܐ ܕܥܪܩ ܠܗ. ܐܝܓܗ ܕܢܦܠ ܠܗ ܠܐܘܪܚܐ ܒܥܪܩܐ. ܗܐ، ܣܒܒ ܐܝܬܢ ܠܗ ܝܗܐ، ܡܘܕܝ ܐܡܪܝ ܠܗ ܐܝܐ ܡܬܐ، ܒܫܩܠܐ؟ ܠܐ، ܠܐ، ܠܐ ܒܫܩܠܐ، ܠܐ، ܒܫܩܠܐ. ܬܡܐ، ܬܝܒܬܢ ܬܡܐ، ܗܐ، ܬܝܒܬܢ ܬܡܐ. ܐܟܝܠܬܢ ܟܘܬܪܐ. ܝܥܢܝ ܗܕܟ ܝܠܗ، ܗܕܟ ܫܡܐ ܕܝܗ. ܗܐ، ܐܝܓܗ ܡܬܡܐ، ܗܐ، ܐܝ ܐܘܪܚܐ ܡܬܡܐ ܐܙܠܬ ܠܐܝܪܢ. ܝܥܢܝ ܕܠܐ ܐܝܪܢ. ܐܢܐ ܬܡܐ ܡܨܠܡܘܢܢ، ܝܥܢܝ ܡܘܕܝ ܝܠܗ ܐܬܝܐ ܒܪܫܗ، ܘܠܐ ܟܠܐ ܗܝܒܠܗ ܒܠܗ. ܘܡܬܡܐ ܒܐܬܢܒܠ ܒܣܩܢ ܠܢ ܡܬܘܬܐ. ܚܙܝܢ ܐܘܪܚܐ ܡܢ ܕܛܘܪܐ، ܝܥܢܝ ܙܘܐ ܓܘ ܕܛܘܪܐ ܝܠܗ ܓܘܓܐ، ܙܘܐ ܚܕ ܡܝ̈ܐ ܚܠܢ̈ܐ، ܡܝܠܢ̈ܐ، ܝܥܢܝ ܐܪܘܩܐ، ܚܕ ܡܢܕܝ ܡܥܓܒܢܐ ܝܠܗ ܗܘ ܢܗܪܐ. ܐܗܐ ܐܘܪܚܐ ܕܐܩܠܐ، ܓܘ ܛܘܪܐ، ܡܨܠܡܘܢܢ ܐܢܫ̈ܐ، ܝܥܢܝ ܐܢܐ ܓܘ ܚܝܠܝ ܡܚ فيلم، ܝܥܢܝ ܒܚܙܝܢ ܐܢܫ̈ܐ، ܓܘ ܕܗܘ ܙܒܢܐ، ܓܘ ܕܐܗܐ ܩܪܬܐ، ܓܘ ܕܗܘ ܬܠܓܐ، ܢܦܝܠܐ ܝܠܗ ܠܐ ܐܘܪܚܐ ܓܕܢ ܠܝܬ ܗܘܐ. ܐܗܐ ܐܘܪܚܐ ܗܘܐ، ܘܐܝܬ ܠܗ ܚܕ ܗܘܢ، ܚܕ ܡܢܕܝ ܡܛܢ، ܚܕ ܛܥܢܐ ܡܢܗ، ܝܥܢܝ ܝܠܘܢܟܐ ܙܥܘܪܐ ܡܬܘ ܪܫܐ. ܕܐܟܝ ܝܠܗ ܡܚܝ ܠܗ ܐܝܐ ܐܘܪܚܐ ܒܐܩܠܐ، ܓܘ ܕܐܗܐ ܩܪܬܐ، ܘܡܘ ܐܝܬ ܗܘܐ ܠܗ، ܝܥܢܝ ܠܐ ܠܒܫܬܐ، ܨܘܠܐ، ܝܢ ܡܢܕܝ، ܝܥܢܝ ܐܢܫ̈ܐ ܡܐܟ ܕܐܡܪܬ ܡܢ ܙܕܘܥܬܐ ܥܪܝܩܐ، ܐܢܝ ܘܓܘܠܐ ܕܐܠܗܐ ܡܐܟ ܕܐܡܪܬ. ܘܢܦܝܠܐ ܒܟܘܠܢ̈ܐ، ܒܓܕܢ̈ܐ، ܒܐܘܪ̈ܚܬܐ، ܗܐ. ܘܙܝܠܐ ܒܐܘܪܚܐ، ܝܥܢܝ ܟܠܗ ܐܢܐ ܐܝ ܡܨܠܡܘܢܐ ܩܡ ܥܝܢܝ، ܘܠܐ ܝܘܢ ܒܚܙܝܐ ܗܘ ܡܢܕܝ ܕܝܠܗ ܐܕܝܘܡ، ܝܥܢܝ ܒܥܕܢܐ. ܐܢܐ ܡܬܚܡܘܢܢ ܒܗܘ ܙܒܢܐ، ܗܐ، ܐܝܓܗ ܐܢ ܐܢܫ̈ܐ ܟܪܝܚܐ ܠܢ ܛܘܪ̈ܢܐ، ܗܕܟܐ ܕܘܟܬܐ ܟܪܝܚܬܐ ܝܠܗ ܟܠܗ ܛܘܪ̈ܢܐ ܪܡܐ ܘܥܨܝܐ، ܗܐ. ܚܝܐ ܠܐܟܐ ܒܫܝܢܐ ܘܫܠܡܐ ܕܠܓܢܗ ܦܠܝܚܐ ܘܬܘܓܒܪܐ ܓܢܗ ܘܒܢܘܢ̈ܐ ܘܠܝܕ ܡܘܕܝ ܘܚܕܝܐ، ܝܥܢܝ ܟܠ ܕܐܟܝ ܕܗܘܐ ܚܝܘܬܗ ܥܝܩܬܐ ܘܣܢܝܩܬܐ ܐܝܢܐ ܒܣܝܡܬܐ ܗܘܐ ܛܠܐ ܠܗ. ܒܝܠ ܚܕ ܝܘܡܐ ܘܠܝܠܐ ܡܐܟ ܕܐܡܪܬ ܡܘܪܩܝ ܠܗ، ܡܘܪܩܝ ܠܗ ܡܬܡܐ، ܘܫܒܝܩ ܠܗ ܟܠ ܡܢܕܝ ܒܬܪܗ، ܘܐܬܐ ܠܗ ܚܕܟܡܐ ܐܚܪ̈ܢܐ ܝܬܒ ܠܗ ܫܘܦܗ. ܘܐܕܝܘܡ ܕܐܙܠܚ ܚܙܚ ܫܘܦܦ̈ܐ ܘܚܙܝܢ ܟܐܦ̈ܐ ܘܚܙܝܢ ܬܠܚ̈ܐ ܘܐܟܐ ܐܝܬ ܗܘܐ ܕܝܪܐ ܘܐܟܐ ܐܝܬ ܗܘܐ ܥܘܡܪܐ. ܘܡܗܡܢܝܬܘܢ ܪܒܐ ܡܢ ܥܘܡܪ̈ܢܐ ܥܒܪܬܢ ܓܘ ܥܘܡܪܐ ܕܡܪܝ ܣܒܐ، ܡܪܝ ܣܒܐ ܗܘ ܕܐܢܐ ܛܝܪܠܝܬܐ. ܩܡ ܟܡܐ ܫܢ̈ܐ ܐܝܟ ܕܫܡܥ ܠܝ ܥܒܝܕܐ ܗܘܐ ܐܢܐ، ܝܥܢܝ ܟܘܬܐ ܕܥܪ̈ܒܐ ܡܘܪܝ ܗܘܐ ܓܘܗ. ܗܘ ܡܪܐ ܕܥܪ̈ܒܐ ܐܡܪ، ܐܝܓܗ ܕܡܬܢ ܗܘܐ ܠܗ ܥܪ̈ܒܐ ܠܐܟܐ ܡܬܝ ܗܘܐ. ܝܥܢܝ ܐܝܬ ܗܘܐ ܥܪ̈ܒܐ ܨܚܝ ܗܘܐ، ܡܘܪܝܢ ܗܘܐ ܨܚܝ ܦܠܛܝ ܡܝ̈ܬܐ. ܝܥܢܝ ܐܢܫ̈ܐ ܐܡܪܗ ܡܚܛܝܬܐ، ܝܥܢܝ ܡܐܟ ܕܐܡܪܬ ܐܘܐ، ܝܥܢܝ ܚܕܐ ܕܘܟܬܐ ܒܬ ܐܠܗܐ ܝܠܗ، ܝܥܢܝ ܦܠܛ ܠܗ ܡܐܟܐ. ܐܝܓܗ ܐܢܐ ܬܒܝܪܝ ܬܡܐ، ܝܥܢܝ ܗܘ ܠܐ ܝܗܘܐ، ܠܐ، ܝܥܢܝ ܕܐܟ ܕܐܡܪܚ ܦܝܫܐ ܡܐܟ ܕܗܘܐ ܗܘܐ ܩܕܡܝܐ. ܝܥܢܝ ܐܪܕܐ ܕܝܗ ܟܠܗ ܥܦܪܐ ܚܦܝܪܬܐ ܝܠܗ، ܚܦܝܪܐ، ܚܦܝܪܐ، ܚܦܝܪܐ ܠܝܬ ܡܘܕܝ ܐܡܪܝ ܐܟܐ ܒܝܢܐ ܦܝܘܚܐ ܝܠܗ ܪܒܐ. ܝܥܢܝ ܚܕ ܦܘܚܐ ܒܣܝܡܐ ܐܬܝܐ ܡܓܘ ܕܝܗ، ܡܪܐ ܡܛܡܪܚ ܓܘ ܦܝܬܢ ܠܐܟܐ. ܝܥܢܝ ܕܘܟܬܐ ܕܡܛܡܪܬܐ ܕܓܘ ܦܝܬܐ ܓܘ ܕܝܗ ܣܒܒ ܥܦܪܐ ܕܝܗ ܪܛܘܒܢܐ، ܘܦܝܘܚܐ. ܘܚܕܟܡܐ ܡܢܕܝܢ̈ܐ ܙܘܕܢ̈ܐ ܬܘܢܐ ܘܠܐ ܝܕܥܢ ܡܘܕܝ ܡܚܘܡܝܐ ܠܗ ܬܡܐ، ܥܒܝܕܐ ܠܗ ܡܐܟ ܡܚܙܢ. ܝܥܢܝ ܐܝܢܐ، ܝܥܢܝ ܗܘ ܒܢܝܢܐ ܗܘ ܠܐ ܦܝܫܐ، ܝܥܢܝ ܗܘ ܩܪܫܐ ܕܝܗ ܠܐ ܝܠܗ ܢܦܝܠܐ. ܘܒܬ̈ܐ ܟܢܝ ܟܪܐ ܕܝܗ ܟܠܗ ܝܠܗ ܒܢܝܐ ܠܗ ܒܬ̈ܐ ܕܠܐ ܓܢܗ ܘܝܬܝܒܐ ܓܘܗ. ܗܘ ܦܝܫܐ ܝܠܗ ܗܕܟ، ܝܥܢܝ ܗܘ ܒܘܫ ܨܚܝ ܚܙܝܬܐ. ܘܓܘ ܐܫܝܬܐ ܡܪܝ ܓܝܘܪܓܝܣ ܚܙܝܬܢ ܐܦ ܗܘ ܩܛܪܐ، ܝܥܢܝ ܓܘܕܐ ܡܝܓܘܬܐ ܘܡܝܓܘܬܐ. ܣܝܩܐ ܚܕܟܐ ܒܣ ܗܘ ܡܐܟܐ ܬܠܝܚܐ. ܗܐ، ܓܪܐ ܬܠܝܚܐ ܘܟܐܦ̈ܐ، ܝܥܢܝ ܟܠܗ ܝܠܗ ܫܘܦܐ ܬܡܐ. ܘܐܢ ܡܬܘܬܐ ܘܐܢ ܕܘܟܢ̈ܐ ܕܙܪܘܥܬܐ ܚܩܠܬܐ ܟܠܗ ܝܠܗ ܙܪܝܥܐ، ܚܘܪܝܬܐ ܘܛܡܛܐ ܘ ܟܠ ܒܪ ܡܘܕܝ، ܝܥܢܝ ܐܢ ܩܘܪܕܝܐ ܟܠܗ ܐܝ ܩܨܬ ܝܕܥܝ ܠܗ ܘܝܕܥܝ ܐܝܐ ܡܬܐ ܕܒܦܠܢ ܝܠܗ، ܐܝܐ ܡܬܐ ܕܒܦܠܢ ܝܠܗ. ܐܝܐ ܓܘ ܠܝܙܢ، ܚܕ ܐܢܫܐ ܩܡ ܫܕܪܝ ܬܡܐ، ܓܘ ܠܝܙܢ ܐܝܬ ܗܘܐ ܚܕ ܣܒܐ ܒܠܟܐ ܕܩܘܪܒܐ ܕ100 ܫܢ̈ܐ ܗܘܐ ܗܘܐ. ܬܚܪ ܗܘܐ، ܗܐ، ܐܡܝܪܗ ܬܚܪ ܒܣ ܠܐ ܕܝܠ ܗܘܐ، ܣܡܝܐ ܗܘܐ ܗܘܐ ܡܥܝܢܐ. ܐܡܝܪܗ ܡܘܕܝ ܡܒܩܪܝܬܘܢ ܠܗ، ܝܥܢܝ ܐܘܐ ܡܓܘܒ ܠܟܘ، ܗܐ، ܡܬܢܘܝܐ، ܝܥܢܝ ܗܘ ܒܝܕܥܝܐ ܝܠܗ، ܝܥܢܝ ܗܘ ܬܚܪܘܢܐ ܕܝܗ، ܗܘ ܒܠܟܐ ܕܐܝܬ ܝܠܗ ܒܪܝܬܐ. ܗܐ. ܘܙܝ ܒܓܢܐ ܐܡܝܪܝ ܛܠܐ ܕܝ ܐܡܝܪܝ ܐܢܐ ܣܒܝ، ܗܠ ܗܕܝܐ ܐܝܐ دفتر نفوس عثمانيين ܗܠ ܕܝܐ ܝܠܗ ܟܣܠܝ. ܣܒܝ ܟܒܐ، ܗܐ، ܝܥܢܝ ܒܒܐ ܕܒܒܝ. ܐܡܝܪܝ ܒܪܝܐ ܝܠܗ ܓܘܠܡܪܟ. ܓܘܠܡܪܟ ܝܠܗ، ܗܐ. ܐܡܝܪܝ ܐܢܐ ܕܘܟܢ̈ܐ ܕܝܢ ܝܠܗ، ܝܥܢܝ. ܒܥܝܬܘܢ ܐܚܪܢܐ ܡܢܕܝܢ̈ܐ، ܗܐ. ܐܢܬܝ ܕܡܪܐ ܩܘܪܕܝܐ ܬܡܐ ܣܘܙܢ ܕܝܠܗ ܚܝܐ ܕܝܗ ܓܘ ܕܐܢ ܡܬܘܬܐ ܕܝܕܢ، ܝܥܢܝ ܗܠ ܕܝܐ ܪܒܐ ܓܗ̈ܐ ܚܕ ܡܨܘܬܝ ܘܝܙܡܪܝ ܕܝܘܢܝ ܗܪ ܡܚܕܝ ܕܝܕܢ. ܗܡܢܬ ܠܝ ܝܥܢܝ تعبير ܕܝܕܗ ܗܪ ܐܙܝ ܣܠܝܩܐ ܕܝܕܗ ܗܪ ܣܠܝܩܐ ܕܝܕܢ ܕܝܘܢܝ. ܘܪܒܐ ܓܗ̈ܐ. ܗܐ، ܗܡܢܬ ܠܝ. ܬܕ ܐܬܝ ܡܬܚܪ. ܚܫܒܝܬܘܢ ܐܘܐ ܙܡܪܐ ܕܝܘܢܝ ܐܢ، ܝܥܢܝ ܥܬܝܩܐ ܝܠܗ. ܥܬܝܩܐ ܝܠܗ. ܕܝܢ ܝܠܗ ܝܢ ܕܝܗ ܝܠܗ؟ ܕܝܕܢ ܝܗܘܐ. ܗܐ. ܐܢܐ ܠܐ ܫܩܝܠܐ ܐܢܐ ܫܩܝܠܐ ܡܢ ܕܝܘܢܝ ܕܝܕܢ. ܕܝܘܢܝ ܕܝܕܢ ܙܡܪܬܐ ܕܐܟܝ ܝܠܗ. ܐܢܝ ܐܡܪܚ ܝܥܢܝ ܐܬܝ ܚܒܪܐ ܩܘܪܕ ܐܝܢܐ ܐܡܪܝ ܠܗ ܟܘܪܕܝ. ܐܢܝ ܫܩܝܠܐ ܝܠܗ ܡܢܢܝ. ܐܝܐ ܕܝܘܢܝ، ܕܐܟܝ ܝܠܗ ܕܝܘܢܝ، ܕܝܘܢܝ ܝܠܗ ܚܕ ܙܡܝܪܬܐ ܝܠܗ ܓܢܝܢܬܐ. ܓܢܝܢܬܐ، ܓܢܢܐ. ܓܢܢܬܐ ܕܐܟܝ ܝܠܗ، ܝܥܢܝ ܡܘܕܝ ܝܠܗ ܗܘܝܐ ܓܢܝ ܠܗ ܠܗ. ܐܝܢܐ ܕܐܟܝ ܐܬܝܐ ܗܘܐ، ܐܬܝܐ ܗܘܐ ܒܠܫܢܐ ܕܐܢܝ، ܐܢܝ ܠܫܢܐ ܣܘܪܬ ܡܗܘܠܝ ܗܘܐ ܠܗ، ܬܡܪܚ ܩܘܪܕ، ܟܘܪܕܝ. ܠܐ ܕܐܟܝ، ܐܝܢܐ ܐܝ ܟܘܪܕܝ، ܐܢܝ ܐܡܪܝ ܟܘܪܕܝ ܕܝܕܢ، ܐܝܢܐ ܟܘܪܕܝ ܠܐ ܝܠܗ ܕܐܢܝ. ܐܘ ܠܫܢܐ ܕܝܕܢ ܝܠܗ ܐܢܝ ܫܩܝܠܐ ܡܢܢܝ. ܐܢܝ ܫܩܝܠܐ ܡܢܢܝ. ܐܝ ܠܐ ܝܠܗ ܟܘܪܕܝ، ܟܘܪܕܝ ܐܝ ܐܚܢܝ ܠܫܢܐ ܕܝܕܢ ܝܠܗ. ܒܣ ܬܡܪܝ ܪܒܐ ܐܡܪܝ ܐܝ ܠܫܢܐ ܟܘܪܕܝ ܝܠܗ، ܟܘܪܕܝ ܠܐ ܝܠܗ ܕܐܢܝ، ܟܘܪܕܝ ܕܝܕܢ ܐܢܝ ܟܠ ܫܩܝܠܐ ܡܢܢܝ. ܐܝܢܐ ܓܘ ܐܟܪܝ ܐܝ ܗܕܟܐ ܗܘܐ. ܐܢܐ ܐܝܬ ܗܘܐ ܠܝ ܠܐܟܐ ܐܢܝ، ܕܐ ܒܪܬܐ، ܓܘ ܕܐܢܐ ܗܪ ܬܡܪܚ ܕܐܢܐ حزب العمال، ܐܡܪܚ ܠܗ PKK. ܐܡܝܪܬܐ ܓܘ ܪܘܒܪܟܐ، ܓܘ ܐܣܢ ܘܐܪܓܢ، ܓܘ ܐܣܢ. ܫܝܫܐ ܝܠܗ، ܐܡܝܪܝ ܕܐܢܝ ܡܬܐ ܝܘܬ؟ ܐܡܪܢ ܠܝܙܢ ܝܘܢ. ܠܝܙܢ ܝܠܗ ܡܬܐ ܕܝܕܢ، ܕܝܕܢ، ܗܪ ܕܝܕܢ، ܒܒܝ. ܡܠܟ ܚܘܫܒܐ ܘܐܚܢܝ ܝܘܚ ܓܘ ܠܝܙܢ. ܐܡܪܐ ܦܪ ܕܠܝܙܢ ܝܗܘܐ، ܒܓܝ ܒܪܝܣܐ ܝܠܗ ܘܐܡܪܐ ܐܚܢܝ ܦܝܫܢ ܬܪܝ. ܝܥܢܝ ܗܘܝܢ ܬܪܝ ܕܠܝܙܢ. ܚܙܝ ܠܟ ܕܐܟܝ؟ ܗܝܓܗ ܐܢܐ ܙܡܝܪ̈ܝܬܐ ܠܐ ܝܠܗ ܕܐܢܝ، ܐܢܝ ܟܠܗ ܙܡܝܪ̈ܝܬܐ ܐܚܪ̈ܢܐ ܕܝܕܢ ܝܠܗ، ܐܝ ܟܘܪܕܝ ܠܫܢܐ ܠܐ ܝܠܗ ܕܐܢܝ ܝܗܘܐ ܕܝܕܢ، ܐܢܝ ܡܫܘܚܠܦ ܠܢܝ. ܟܠ ܡܒܕܠܝ ܠܢܝ، ܟܠ ܡܫܘܚܠܦܝ ܠܗ، ܢܘܒܠܝ ܠܗ ܚܕ ܬܪܥܐ ܐܚܪܢܐ. ܬܐ ܡܘܕܝ؟ ܬܐ ܡܬܠܘܩܐ ܫܡܢ، ܡܬܠܘܩܐ، ܝܥܢܝ ܠܫܢܢ، ܡܬܠܘܩܐ آثار ܕܝܕܢ. ܫܡܥ ܠܝ ܘܒܠܐ ܘܚܕ ܩܠܐ ܙܡܪܐ. ܬܝܠܗ ܕܒܝܬ ܐܚܝ ܘܒܠܐ ܘܒܝܬ ܐܚܝ ܒܪܩܐ ܘܐܡܪܐ ܬܝܠܗ ܕܒܙܝ ܘܒܚܕܢܐ ܘܒܠܐ ܘܒܙܝ ܒܚܡܪܐ ܘܒܙܝ ܘܪܘܝܐ ܒܚܡܪܐ. ܓܘ ܛܘܪܐ ܘܒܠܐ ܘܫܡܥ ܠܝ ܘܩܠܐ ܬܝܠܗ ܕܒܝܕܐ ܘܒܠܐ ܕܒܝܕܐ ܗܘܐ ܠܗ ܫܝܫܐ ܬܝܠܗ ܬܠܝܦܐ ܘܚܘܒܠܐ ܘܬܠܝܦܐ ܘܚܕ ܘܬܚܙܝܐ ܘܢ ܡܠܝ ܘܬܠܝܦܐ ܘܚܘܒܠܐ ܘܬܚܙܝܐ ܘܢ ܡܠܝ. ܟܪܝ ܠܡܕܝܐ ܬܝܢܐ ܛܪܦܝ ܒܒܘܝ. ܛܪܦܝ ܬܝܠܢ ܬܝܢܐ ܠܒܝ. ܘܠܒܐ ܕܒܪܝ ܘܝ ܘܝ ܒܩܨܪ ܘܠܒܐ ܕܒܪܝ ܘܝ ܘܝ ܒܩܨܪ. ܫܠܐ ܘܟܪܝ ܘܠܒܚ ܬܝܢܐ ܡܩܡ ܟܦܫܚ ܒܒܘܝ. ܟܦܫܚ ܩܨܡ ܡܩܕܝ ܬܝܢܐ ܘܕܟܝ. ܕܟܝ ܡܙܘܡܐ ܘܕܟܝ ܡܙܘܡܐ ܘܛܪܝ ܕܟܝ. ܟܝܒܘ، ܟܝܒܘ، ܟܝܒܘ. ܩܪܡ ܦܪܙܠܚ ܫܬܝ. ܘܝܢ ܕܒܙܠܫ ܚܕܪܝܟܐ. ܒܙܠܫ ܚܕܪܝܟܐ. ܒܙܠܫ ܚܕܪܝܟܐ. ܘܝܢ ܕܡܪܝܟܐ. ܒܫܬܐ ܕܘܢܝܐ، ܕܘܢܝܐ. ܣܡܝ ܙܘܡܐ ܕܚܪܒܐ، ܬܪܝ ܒܢܕ̈ܐ ܝܠܗ، ܡܘ ܝܠܗ؟ ܣܡܝ ܙܘܡܐ ܕܚܪܒܐ. ܡܪܬ ܚܕ ܫܝ ܘܩܗܘܐ. ܡܪܬ ܚܕ ܫܝ ܘܩܗܘܐ، ܕܡܪܝܢܐ ܢܫܐ، ܐܢܐ ܒܢܕܐ ܕܐܗܐ ܕܘܢܝܐ، ܠܐ ܡܨܠ. ܐܝ ܡܚܫܒܢ، ܣܡܝ ܙܘܡܐ ܕܚܪܒܐ، ܡܪܬ ܚܕ ܫܝ ܘܩܗܘܐ، ܒܟܪܡܐ ܩܘܠܐ ܣܝܒܐ. ܟܪܡܐ ܩܘܠܐ ܣܝܒܐ. ܣܝܒܐ. ܫܠܡܝ ܙܘܡܐ ܕܚܪܒܐ، ܕܝܢܐ ܡܪܬ ܚܕ ܒܒܘܝ. ܡܪܬ ܚܕ ܫܝ ܘܩܗܘܐ. ܕܝܢܐ ܒܟܪܡܐ ܩܘܠܐ ܒܒܘ ܕܚܬܘ ܚܠܘ. ܟܪܡܐ ܩܘܠܐ ܒܒܘ، ܘܒܟܪܡܐ ܩܘܠܐ ܒܣܝܡܐ ܪܒܐ. ܫܡܥ ܠܝ ܬܘܠܐ ܒܝܫܝܐ. ܫܡܥ ܠܝ ܬܘܠܐ ܒܝܫܝܐ. ܡܠܝܢ ܦܘܢܕܐ ܘܫܪܝܐ، ܕܩܡܬܐ ܦܠܛܢ ܒܚܙܝܐ. ܒܪܝܐ، ܝܥܢܝ ܐܢܐ ܡܢ، ܐܝ ܒܪܝܐ ܡܢ، ܐܝܢܐ ܐܢܐ ܟܪܝܢ ܠܘܕܠܐ. ܫܡܥ ܠܝ ܘܬܘܠܐ ܒܝܫܝܐ. ܬܝܢܐ ܕܡܠܝܐ ܘܒܠܐ. ܡܠܝܐ ܘܓܢܝܘܟ. ܦܘܬܐ، ܬܝܢܐ ܕܩܡܬܐ ܒܠܐ. ܘܩܡܬܐ ܦܠܛܐ ܒܗܪܐ. ܐܝܘܐ ܪܒܝ، ܘܩܡܬܐ ܒܠܐ، ܪܒܝ، ܚܒܝܒ̈ܝ ܦܪ̈ܫܢܐ، ܗܕܝܐ ܡܛܐ ܠܢ ܠܚܘܬܡܐ ܕܐܝܐ ܬܦܩܬܐ ܒܣܝܡܬܐ، ܕܐܝܐ ܬܦܩܬܐ ܗܢܝܐܬܐ، ܕܚܡܠ ܠܢ ܘܫܡܥ ܠܢ ܙܡܝܪ̈ܝܬܐ، ܫܡܥ ܠܢ ܨܘ̈ܬܐ، ܫܡܥ ܠܢ ܬܫܥܝܬܐ ܡܢ ܗܟܪܝ ܘܗܪ ܠܐܟܐ ܓܘ ܢܗܠܐ. ܗܕܝܐ ܒܬ ܛܠܒܚ ܡܟܠܝܗܝ ܕܐܢܝ ܙܡܪ̈ܢ ܝܩܝܪ̈ܐ، ܟܠ ܚܕ ܡܕܥ ܓܢܗ ܕܝܗ، ܫܡܗ ܕܝܗ، ܘܡܢ ܕܐܝܡܝ ܡܛܐ ܠܗ، ܘܡܐܝܟܐ ܝܠܗ ܫܪܫܐ ܕܝܗ ܓܘ ܗܟܪܝ. ܗܕܝܐ ܒܬ ܡܫܪܚ ܡܢ ܡܡܝ ܢܒܝܐ. ܫܡܝ ܢܒܝܐ ܝܥܩܘܒ ܬܐܘܡܐ. ܩܘܪܒܐ ܦܝܕܢ ܒ70 ܫܢ̈ܐ. ܦܝܕܢ ܒ70 ܫܢ̈ܐ، ܗܐ، ܗܐ. ܚܠܝܠܢ̈ܐ. ܘܓܘ ܗܟܪܝ، ܓܘ ܗܟܪܝ. ܗܪ ܓܘ ܗܟܪܝ ܠܐ ܝܕܥܢ، ܗܐ. ܒܒܘ̈ܬܝ ܐܡܪܝ ܓܘ ܛܝܪܐ، ܓܘ ܛܝܪܐ ܓܢܐ ܡܘܕܝ. ܐܢܐ ܠܐ ܝܢ ܒܪܝܐ، ܐܢܐ ܐܚܢܢ ܒܪܝܐ، ܗܪ ܐܟܐ ܓܘ ܕܐܝܐ ܡܬܐ ܒܠܡܒܘܣ. ܒܢܝܡܝܢ ܝܥܩܘܒ ܥܙܝܙ، ܡܢ ܡܬܐ ܕܝܙܢ̈ܐ، ܘܥܘܡܪܝ ܝܠܗ 62 ܫܢ̈ܐ، ܘܐܦ ܐܚܢܝ ܗܪ ܡܢ ܛܝܪܐ ܚܕܝܐ، ܡܬܐ ܕܙܪܢܝ. ܙܪܢܝ، ܗܐ. ܐܕܝܐ ܒܫܢ̈ܐ ܒܣܝܡܐ ܪܒܐ. ܐܒܪܘ ܓܒܪܝܐܝܠ ܚܡܝܣ، ܐܢܐ ܗܘܝܐ ܝܘܢ 47. ܗܘܝܐ مواليد ܕܝܕܝ 47 ܝܠܗ. ܘܐܢܐ ܝܘܢ ܡܬܐ ܓܘܠܐ، مختار ܡܬܐ ܓܘܠܐ. ܢܐ، ܡܬܐ ܓܘܠܐ. ܘتاريخ ܕܝܕܝ ܘܐܒܗ̈ܬܝ ܝܠܗ ܕܠܝܙܢ. ܒܒܝ ܣܒܝ ܝܗܘܐ ܓܘ ܛܝܪܐ ܡܬܐ ܕܠܝܙܢ. ܡܬܐ ܕܡܠܟ ܚܘܫܒܐ. ܚܕ ܡܝܩܪܐ ܐܘܢ ܡܫܘܬܦܐ ܡܢܢ ܐܚܟܝ ܫܡܥܬܐ، ܝܥܢܝ ܠܐ ܡܫܘܪܟ ܠܗ ܟܘ ܨܘܬܐ، ܐܝܢܐ ܗܪ ܒܫܩܠܚ ܠܗ ܫܡܐ ܕܝܗ، ܝܥܢܝ ܩܕ ܦܝܫܝ ܚܕܟܡܐ ܚܙܝܢ̈ܐ ܒܠܟܐ ܕܝܕܥܝ ܠܘܟ، ܝܥܢܝ. ܓܝܘܪܓܝܣ ܝܘܚܢܐ. ܐܢܐ ܝܠܗ ܫܡܝ ܓܝܘܪܓܝܣ ܝܘܚܢܐ ܕܘܝܕ، ܡܢ ܡܬܐ ܓܘܠܐ، ܘمواليد ܕܝܕܝ ܝܠܗ 66. ܘܗܘܝܬܘܢ ܒܣܝܡܐ. ܐܢܐ ܡܬܐ ܘܐܢܐ ܠܐ ܡܬܐ ܕܡܫܡܐ ܕܡܬܢܐ، ܕܡܬܐ ܕܡܬܢܝܐ ܝܠܗ. ܡܬܢܝܐ، ܡܢ ܡܬܐ ܕܡܬܢܝܐ ܐܚܢܝ، ܗܐ. ܠܓܠܓ ܠܝ ܙܢܐ ܕܡܬܢܝܐ. ܠܐ. ܐܚܢܝ ܕܡܬܢܝܐ، ܝܕܥܢ ܕܡܬܢܝܐ ܐܚܢܝ، ܓܪܝ. ܒܣܝܡܐ. ܚܕܐ ܓܗܐ ܐܚܪܬܐ ܩܘܒܠܛܝܒܘܬܐ ܪܒܬܐ ܡܢ ܟܠܗ ܡܝܩܪ̈ܐ ܕܡܫܘܬܦ ܠܗ ܐܕܝܘܡ ܡܢܢ ܓܘ ܕܐܝܐ ܬܘܬܐ، ܓܘ ܕܐܝܐ ܕܝܘܢ ܒܣܝܡܬܐ. ܠܐ ܐܡܪܢ ܬܦܩܬܐ، ܝܥܢܝ ܠܐ ܝܠܗ ܒܣܝܡܬܐ ܐܝܟ ܬܘܬܐ ܕܕܝܘܢ، ܣܒܒ ܬܘܬܐ ܕܚܘܡܠܢܐ ܗܘܐ. ܘܚܡܠ ܠܢ، ܡܐܟ ܕܐܡܝܪܗ ܪܒܝ ܣܡܝܪ، ܫܡܥܬܐ ܠܚܕܟܡܐ ܙܡܪ̈ܐ ܒܣܝܡ̈ܐ ܘܬܢܝܬܐ ܕܣܒܘ̈ܬܢ، ܒܒܘ̈ܬܢ ܘܙܒܢ̈ܐ ܥܬܝܩ̈ܐ ܒܣܝܡ̈ܐ، ܝܥܢܝ ܕܝܠܗ ܥܒܝܪܐ ܓܘܗ، ܝܥܢܝ ܡܢ ܕܗܘ ܙܒܢܐ ܐܒܗ̈ܬܢ ܟܠܗ، ܘܥܣܩܘ̈ܬܐ ܕܝܠܗ ܚܙܝܐ ܓܘ ܚܝܘܬܗ ܘܗܠ ܐܕܝܘܡ، ܐܝܢܐ ܒܣܒܪܐ ܝܘܚ ܩܕ ܐܢܐ ܡܢܕܝܢ̈ܐ ܗܪ ܦܝܫܝ ܚܝ̈ܐ ܓܘܢ، ܠܐ ܡܬܠܩܚ ܠܗ ܘܠܐ ܡܡܝܬܚ ܠܗ، ܘܐܝܟ ܟܡܨܝܬܢ ܘܐܝܟ ܟܡܐ ܕܐܝܬ ܒܢ ܚܝܠܐ، ܡܓܪܒܚ ܩܕ ܡܚܡܚ ܠܗ ܐܢܐ ܡܢܕܝܢ̈ܐ، ܐܢܐ ܝܪܬܘܬܐ، ܐܢܐ ܥܕܬ̈ܐ، ܐܢܐ ܕܘܒܪ̈ܐ ܕܐܝܬܠܢ، ܕܚܪܝܬ ܠܗ ܘܫܩܝܠ ܠܗ ܡܢ ܕܐܢܝ ܕܩܕܡ ܡܢܢ، ܘܐܚܢܝ ܡܣܦܚ ܠܗ ܠܒܢܘܢ̈ܢ ܘܢܘܓ̈ܢ ܘܗܪ ܗܕܟ، ܟܠܗ ܡܙܠܬܐ ܕܚܝܘܬܐ ܕܝܠܗ ܒܐܬܝܐ. ܛܠܒܢ، ܝܥܢܝ ܫܟܪܢܘܟܘܢ ܪܒܐ، ܘܛܠܒܢ ܛܠܠܘܟܘܢ ܚܘܠܡܢܐ ܘܚܕܘܬܐ ܘܡܢܬܬܐ ܓܘ ܚܝܘܬܘܟܘܢ ܒܚܝܠܐ ܕܐܠܗܐ، ܣܒܒ ܝܬܘܢ ܚܕܟܡܐ ܐܢܫ̈ܐ ܘܚܕܟܡܐ ܓܘܪ̈ܐ ܟܫܝܪ̈ܐ ܘܓܢܒܪ̈ܐ ܕܝܬܘܢ ܗܠ ܐܕܝܘܡ ܝܘܡܐ، ܘܝܥܢܝ ܙܒܢܘܟܘܢ ܡܘܪܐ ܝܬܘܢ ܠܗ ܓܘ ܕܐܝܐ ܕܘܟܬܐ، ܐܦܢ ܒܠܟܐ ܕܪܒܐ ܐܢܫ̈ܐ ܠܐ ܝܠܗ ܬܦܝܩܐ، ܝܥܢܝ ܚܙܝܐ ܠܗ ܢܗܠܐ ܐܝܟܐ ܝܠܗ، ܝܥܢܝ ܐܘܐ ܓܠܝܐ ܝܠܗ، ܣܒܒ ܢܦܠܬܐ ܝܠܗ ܒܝܠ ܬܪܝ ܛܘܪ̈ܢܐ، ܐܝܢܐ ܠܐ ܝܕܥܝ ܟܡܐ ܚܝܘܬܐ ܙܚܡܬ ܝܠܗ ܘܥܣܩܐ ܝܠܗ ܠܐܟܐ، ܐܝܢܐ ܗܠ ܐܕܝܘܡ ܝܘܡܐ ܐܝܬܠܢ ܐܢܫ̈ܐ ܡܓܡܘܪܐ ܝܠܗ ܘܡܣܝܒܘܪܐ ܝܠܗ ܕܚܝܝ ܓܘ ܕܐܢܐ ܕܘܟܢ̈ܐ، ܡܢ ܟܠܗ ܐܝܩܘܝܬ̈ܐ، ܡܢ ܟܠܗ ܥܣܩܘܬ̈ܐ ܕܝܠܗ ܐܬܝܐ ܒܪܫܐ، ܠܡܘܕܝ؟ ܠܚܕ ܡܢܕܝ ܕܝܠܗ ܐܘܐ ܫܘܦܐ ܘܐܬܪܐ ܕܝܠܗ ܦܝܫܐ ܫܘܦܐ ܕܒܒܘ̈ܬܐ، ܝܥܢܝ ܬܠܬ ܡܚܡܝ ܠܗ. ܛܥܢܢܐ ܕܡܢܬܚ ܡܢܘܟܘܢ، ܓܢܒܪܘܬܐ ܠܐܟܐ ܝܠܗ ܘܐܢܐ ܕܘܙܘܬܐ ܐܕܝܘܡ ܪܒܐ ܒܪܐ ܠܗ ܓܘܠܦܢܝ، ܣܒܒ ܒܪܝܫܐ ܝܘܢ ܓܘ ܐܢܫ̈ܝ ܘܓܘ ܡܬܝ ܘܓܘ، ܝܥܢܝ ܒܝܠ ܒܢܝ̈ ܬܡܘ̈ܬܝ ܟܠܗ. ܚܝܝܬܘܢ ܘܐܠܗܐ ܡܢܬܐ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܘܒܣܝܡܐ ܪܒܐ. ܘܐܢ ܚܕ ܡܢܘܟܘܢ ܒܥܐ ܕܚܬܡ ܠܗ ܒܚܕ ܒܢܕܐ. ܚܕ ܒܢܕܐ ܕܚܘܬܡܐ، ܙܝܢ ܫܠܡܐ. ܘܫܘ ܒܫܝܢܐ. ܚܕ ܒܢܕܐ. ܩܝܡܐ ܝܘܚ ܘܠܪܚܐ ܗܘܫܘ ܕܝܢܐ ܘܩܢ ܒܒܘܝ. ܘܩܢ ܠܐ ܠܐ ܒܓܪܝܒܘ ܗܘܫܘ ܕܝܢܐ ܡܘܝ. ܡܘܐ ܚܘܒܝ ܘܬܡܐ، ܘܡܘܐ ܚܘܒܝ ܘܬܡܐ. ܒܣܝܡܐ ܪܒܐ. ܡܡܪܝܟܐ ܘܠܐ ܨܝܘܚܝ. ܬܝܢܐ ܟܠܗ ܬܡܢܐ ܒܠܘܩܐ. ܟܠܗ ܠܦܝ ܘܝܐ ܡܐ ܘܡܝܐ ܬܝܢܐ ܟܠ ܩܡܐ ܒܠܘܩܐ. ܟܠ ܩܡܐ ܘܕܝܐ ܘܟܠ ܩܡܐ ܒܠܘܩܐ. ܬܪܓܡܢ ܠܘܟܘܢ ܒܠܫܢܐ ܕܓܢܢ ܡܚܬܡܪܚ ܕܐܬܘܪ̈ܝܐ. ܡܡܪܝܟܐ ܠܐܨܝܐ ܟܠܗ ܠܦܐ ܘܝܡܬܐ ܕܡܝܐ ܝܠܗ. ܟܠ ܩܡܐ ܐܝܕܘܕܝܐ، ܐܢܝ ܝܠܗ ܐܝܕܘܕܝܐ، ܐܝܕܘܕܝܐ ܝܠܗ ܐܬܘܪ، ܣܦܪܚ ܠܗ ܕܝܕܐ ܬܠܬ ܩܡܐ، ܡܗܪܝ ܠܢ ܡܐܟܐ ܘܗܠ ܬܡܐ، ܘܐܬܐ ܠܗ ܡܢ ܠܒܐ ܟܣܠܢ، ܘܐܚܢܝ ܠܒܢ ܟܣܠܗ ܕܝܕܐ، ܡܗܝܪܢܝ ܒܚܝܘܬܐ، ܘܡܚܬܡܪܚ ܠܗ ܒܫܒܛܐ ܕܝܕܐ، ܘܒܐܒܗ̈ܬܐ ܕܝܕܐ، ܒܘܪ̈ܬܐ ܕܝܕܐ. ܗܘܝ ܒܣܝܡܐ ܪܒܐ، ܘܪܚܩܐ ܘܐܘܦ ܩܘܪܒܐ.